ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ହେଟା ବି କହେ। ଆର୍ ଦିନେ କହମା ନ। ଆଉ ଗୁଟେ କଥା କହମା ଆର୍ ବନ୍ଦ କରମା, ପରେ ଗପିଲେ। ପାଏନ୍‌କେ କାଏଁ ଯେ କେରେ କରି ଗାଧସନ୍ ଯେ, ହେ କଥା ଗୁଟେ। ହଁ, ଖାଲି ଲିଅ କରିଦେଲେ। ଇମା ଦିନେ ଯମୁନାକୁ ଗଲି ମୋହନ, ବେନି କୁମ୍ଭେ ନୀର ଭରିଲି ଜାଣ। ଆଗୋ ଦିନେ ଯମୁନାକୁ ଗଲି ମୋହନ ଗୋ, ବେନି କୁମ୍ଭେ ନୀର ଭରିଲି ଜାଣ। ଆଗୋ କୁମ୍ଭ ବୁଡ଼ାଇ ମୋର୍ ଘରକୁ ଆସିଲି, ଇ କାକର କୁମ୍ଭକୁ ପିଣ୍ଡାରେ ଥୋଇଲି ଯେ ଦେଖ ମୁଣ୍ଡର କୁମ୍ଭଟି। ଆଗୋ ଘରୁ ଥୋଇ କରି ଗୋ ଫେରିଲା ବେଲକୁ କୁକୁର ଦେଇଛି ଚାଟି ଗୋ ମୋହନ। ଆହା! ଭ୍ରମ ହେଲା ମୋର ମତି। ବାବୁ ଗୋ, ମାଇ। ଦିନେ ଯମୁନାକେ ମୁଇଁ ପାଣି ଆନବାର୍ ଲାଗି ଯାଇଛି। ତ ଦୁଇଟା ମାଠିଆ ଧରିକରି ଯାଇଥିଲି। ଯେତେବେଲେ ପାଣି ଆନୁଛେ, ଦୁଇଟା ମାଠିଆ ଧରିକରି ଯାଇଥିଲି। ହ୍ୟାଲୋ, ତ ସେଇ ସମୟରେ କାଣା ହେଇଛି, ଘରକେ ଯେତେବେଲେ କୁମ୍ଭ ବୁଡ଼େଇ କରି ଆନିଛେ, ଗୁଟେ ମାଠିଆକେ ଘର ଭିତରକେ ନେଲି, ଆଉ କାକର ମାଠିଆକେ ବାରସନାରେ ପିଣ୍ଡାରେ ଥୋଇଦେଲି। ଏ କଥା ବି କହବା, ଆଜ୍ ପୁରା 11 ବାଜି ଯିବା। ଆମେ ଏରା ନୁହେଁ ସେ ଗୋ, ଆମେ ମାଇଝି ଟୁକେଲ ମାନେ। ନନିଲା। ତ ଯେତେବେଲେ ଘରୁ ଥୋଇକରି ମୁଇଁ ଫିରୁଛେ, ହଁ, ହଁ। ଇଆଡ଼େ ସେ ବାଟେ ଯେନ୍ ପାଣି ରଖିଥିଲି, ସେ ମାଠିଆର ପାଣିକେ କୁକୁର ଅଇଁଠା କରିଦେଇଛେ। ତ ଇ ବିଷ ପାଣିକେ କେନ୍ତା କରବି, କେନ୍ତା କରବି ବୋଇଲି। ଆଉ କୁମ୍ଭକୁ ଧରି ମୋର ମନେ ଭାବିଲି, ଆଗୋ ତୁଳସୀ ବୃକ୍ଷରେ ନେଇ ଢାଲିବି। ଆଗୋ ତୁଳସୀ ବୋଇଲା ତତେ ନ ରୁଚେ, କହ ମତେ ରୁଚିବ କେମନ୍ତେ ଯେ, ତେନୁ ମୋର ମନେ ବିଚାରି। ଆଗୋ ବସୁଧାରେ ନେଇ ଢାଲିବି ବଲନ୍ତେ, ବସୁଧା ଦେଲା କ ଗାଲି ବନମାଲି, ରହ ରହ ଚନ୍ଦ୍ରାବଳୀ। ବାବୁ ଗୋ, ଯେତେବେଲେ ବିଷ ପାଣିକେ ମୁଇଁ ତୁଳସୀ ବୃକ୍ଷରେ ହେଲେ ଢାଲି ଦେସି ଭାଇ। ତ ତୁଳସୀ ବୋଇଲା, ରାଧା, ତମକେ ଯେନ୍ ପାଣି ନାଇଁ ରୁଚଲା, ମତେ ସେ ପାଣି ଆନି ଦଉଛ। ତ ତୁଳସୀ ରାଧାଙ୍କୁ ଗାଲି କଲେ। ତାପରେ ସେଇ କୁମ୍ଭକେ ଧରିକରି ବସୁଧାରେ ଢାଲି ଦେସି ବୋଇଲେ। ତ ବସୁଧା ବି ଗାଲି କଲେ, ଯେନ୍ ପାଣିଟା ରାଧାଙ୍କୁ ନାଇଁ ରୁଚଲା, ଯେନ୍ ପାଣିଟା ତୁଳସୀକେ ନାଇଁ ରୁଚଲା, ସେ ପାଣି ମତେ କେନ୍ତା ରୁଚବା ଯେ ମତେ ଆନି ଦଉଛ ଏଇ ବିଷ ପାଣିକେ ବୋଇଲେ। ଆଗୋ ତେଣୁ ମୋ କୁମ୍ଭକୁ ଧରି ମୋର ମନେ ବିଚାରି, ଆଗୋ ଯମୁନାରେ ନେଇ ଢାଲିବି, ଆଗୋ ଯମୁନା କହଇ ବାଣୀ। ଆଗୋ ରାଧା ତୁଳସୀ ବସୁଧାକୁ ଯେଉଁ ପାଣି ନ ରୁଚିଲା, ମତେ କି ରୁଚିବ ପୁଣି ରାଧାରାଣୀ, ମତେ କି ରୁଚିବ ପୁଣି। ଯମୁନାର ପାଣି ଯମୁନା ହେଲେ ଢାଲି ଦେବି ବୋଲିକରି ଯମୁନାକେ ମୁଇଁ ପାଣି ନେବା ପାଇଁ। ହଏ, ହଏ। ତ ଯମୁନା କହେଲା, କାଣା? ଯେନ୍ ପାଣିଟା ରାଧାକେ ନାଇଁ ରୁଚିଲା, ନାଇଁ ରୁଚିଲା। ଯେନ୍ ପାଣିଟା ତୁଳସୀକେ ନାଇଁ ରୁଚିଲା, ନାଇଁ ରୁଚିଲା। ଯେନ୍ ପାଣିଟା ବସୁଧାକେ ନାଇଁ ରୁଚିଲା, ନାଇଁ ରୁଚିଲା। ଇ ଯମୁନାର ପାଣି ଜୀବ ଜଗତରେ ସମସ୍ତେ ପିଇବେ। ପିଇବେ। ଇ ବିଷ ପାଣି ପିଇକରି ସମସ୍ତେ ମରିଗଲେ, ଏଥିରେ ଦାୟୀ କିଏ ହେବେ? ହଁ। ମତେ ହେ ବିଷ ପାଣି ଆଣି ଦେଇଛ। ସମସ୍ତେ ରାଧାକୁ ମନା କଲେ। ଆଗୋ ଯେଣୁ ମୋର ମନେ ଦୁଃଖ ଆସିଲା, ତିନି ବ୍ରହ୍ମାଣ୍ଡ କମ୍ପି ଉଠିଲା। ଆଗୋ 33 କୋଟି ଦେବତା ହୋଇଲେ ଠୁଳ, ବୋଇଲେ ଯମୁନାରେ ପକା ତୁ ନୀର ଯେ ଆମ ଆଜ୍ଞା ତୁଇ ଘେନ। ଯେ ଯମୁନା କହ ଏ ବିଷ, ଆଗୋ ଜୀବ ଜଗତରେ ମୋ ପାଣି ପିଇବେ, ଅବଶ୍ୟ ହୋଇବେ ନାଶ ଦେବଗଣ, ଏଥିର ଉପାୟ କିସ? ତ ଯେତେବେଲେ ରାଧାଙ୍କର ମନରେ ଦୁଃଖ ଆସିଗଲା, ଦୁଃଖ ଆସିଗଲା। 33 କୋଟି ଦେବତା ଗୁଟେ ଜାଗାରେ ଠୁଲ ହେଇଗଲେ। ଆଉ ସମସ୍ତେ ମିଶିକରି କହିଲେ ଯେ ଯମୁନାର ପାଣି ଯମୁନାରେ ଏକା ରୁଚି ଦିଅ। ତ ଯମୁନା କହିଲେ, ସମସ୍ତେ ଇ ଜୀବ ଜଗତରେ କୀଟ ପତଙ୍ଗ ତରୁ ତରୁଣ ସମସ୍ତେ ମୋର ପାଣି ପିଇବେ। ଇ ବିଷ ପାଣିକେ ପିଇକରି ସମସ୍ତେ ମୃତ୍ୟୁ ହେଇଯିବେ ଦେବଗଣ। ତ ଏଥିର ଉପାୟ କାଣା ମତେ ଟିକେ ବତାଅ ବୋଇଲେ। ତ ବ୍ରହ୍ମା କହଇ ବାଣୀ, ଆଗୋ ଯିଏ ସର୍ବପ୍ରଥମେ ପାଣି ଛୁଇଁବ, ଚାରି ଆଙ୍ଗୁଳି ସେ ଠେଲି ଦେଇବ, ତାପରେ ସ୍ନାନ ପାନ କଲେ ପାଣି ନଥିବ ଦୋଷ ଆମ ଆଜ୍ଞା ଘେନି ଯେ, ତେଣୁ ସ୍ନାନ ବେଲେ ଜାଣ। ଜାଣ। ଆଗୋ ଚାରି ଆଙ୍ଗୁଲ ଯେ ଜଲ ଠେଲି ଦାଉ। ଯିଏ ଯଦି ସର୍ବପ୍ରଥମେ ପାଣି ଆନିଯିବା ପିଇବା ପାଇଁ କି ସ୍ନାନ କରବା, ଚାରି ଆଙ୍ଗୁଲ ଯଦି ପାଣିକେ ଏନ୍ତା କେରେଇ ଦେବା, ବନ୍ଧକେ ଗାଧି ଗଲେ ଆମେ କେରେଇ କରି ଗାଧସୁ କି ନି? ଯଦି ପାଣି ଆନି ଯିମା, ଏବେ ସିନା କଲ୍ ଚୁଆଁ ହେଲା ଘରେ ଘର, ଆଗ ପୂର୍ବରେ ବନ୍ଧ, ସହର, ନଦୀ, ନାଲାର ପାଣି ଖାଉଥିଲେ। ଯିଏ ଯଦି ଏନ୍ତା ଚାରି ଆଙ୍ଗୁଲ ଠେଲି ଦେବା ପାଣିକେ, ବୋଇଲେ ସେଥି ଆଉ ବିଷ ନାଇଁ ରହେ। ଇ ପାଣି ଖାଇଲେ ସେଟା ବିଷ ନାଇଁ ରହେ କହିକରି ବ୍ରହ୍ମା ଆଦେଶ ଦେଲେ। ଆଗୋ ତେନୁ ସ୍ନାନ ବେଲେ ଜାଣ, ଆଗୋ ଚାରି ଆଙ୍ଗୁଲ ଯେ ଜଲ ଠେଲି ଦେଉଁ। ଭବ ସାଗରେ ପ୍ରମାଣ, ଭବ ସାଗରେ ପ୍ରମାଣ ସୁଜନ। କହେ ଅଧମ ବିପିନ, କହେ ଅଧମ ବିପିନ ସୁଜନ। ଆଗୋ ବିଡ଼ି ବୁଡ଼ା ଘିନିଥି ତକ ବାବା, ମକେ ସବୁ ଦି ଦଉଛ ଯେ। ବପା ଖୁସି ହେଇକରି। ଭତ୍ତା ମିଲୁଛି ରେ ବେଡ଼ି। ବାପାଙ୍କୁ ମିଲବାର କଥା। ଦେଖ, କ୍ୟାମେରାମ୍ୟାନ ମାନେ ଫୋକସ କର। ଏଡ଼େ ବଡ଼ ବୟୋଜ୍ୟେଷ୍ଠ ଲୋକ, 120 ବର୍ଷ ପାଖାପାଖି ହେଲାନ, ସରକାର ମାନେ ଧ୍ୟାନ ଦେବେ। କେତେ ମିଲୁଛେ ଗୋ? କେତେ ମିଲୁଛେ? 1000, 1000। ଦେଖ, ବୁଢ଼ାଙ୍କୁ ଦେଖ, ଆଉ ତାଙ୍କର ହଜାରେଙ୍କୁ ଦେଖ। ବାପାଙ୍କୁ କମ ସେ କମ ବି 3500 ମିଲବାର କଥା। ଇଟା ସରକାରକୁ ଜଣାବ, କ୍ୟାମେରାମ୍ୟାନ ବାଲେ। ନନିଲ, ଏ ମା ଶୁଣି ରାଧିକା ହୋଇଲେ ମନ। ମଦନ ଆରତି ନନ୍ଦ ନନ୍ଦନ, ରାଜା କବାଟକୁ ମାଇଲେ ଲାତେ, ପିଟିଲା ଅର୍ଗଲା ଖଞ୍ଜା ସହିତେ। ଆହା, ଶ୍ୟାମ ଭିତରକୁ ଗଲେ, ଉଠ ରାଇ ବୋଲି ବେଣୀ ବୁଜ ତୁଲି, ନାରାୟଣ ନାରାୟଣ ହେ। ଯାଇ ପଲଙ୍କ ପରେ ବସିଲେ ନାରାୟଣ ହେ। ଆମର କୈଲାସ ଆଜ୍ଞା, କୈଲାସ ଆଜ୍ଞା ଘର ପୁତ୍ର ସନ୍ତାନଟେ ଯଦି ଜନ୍ମ ହେବେ, ଏହିପରି ଆମର ଦଣ୍ଡ ନୃତ୍ୟ ଆଣିକରି ମାନେ ନଚାବେ, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲନ୍ ଦେଖ ବାର। ହରି ବୋଲ। ମା ରଣଘଣ୍ଟା ଦକ୍ଷିଣକାଳୀ ଛତ୍ରବାହୁତି ଶିବ ପାର୍ବତୀ ସେହି ଦଣ୍ଡ ଦେବା ଦେବୀ ଛତ୍ର ଢାଙ୍କି ରଖିକି ତାଙ୍କ ମନସ୍କାମନା ଅତି ଶୀଘ୍ର ପୂରଣ କରନ୍ତୁ ବୋଲନ୍ ଦେଖ ବାର। ହରି ବୋଲ। ପ୍ରେମ ସେ କହ ବାର। ହରି ବୋଲ। बोल श्री श्री राधा कृष्ण की ଜୟ। चैतन्य महाप्रभु की ଜୟ। जय माँ समलेश्वरी की ଜୟ। जय माँ तारिणी की ଜୟ। जय माँ मंगला की ଜୟ। जय शनि देव की ଜୟ। शिव पार्वती की ଜୟ। ଦକ୍ଷିଣ କାଳୀ की ଜୟ। जय माँ माणिकेश्वरी की ଜୟ। जय माँ पाटणेश्वरी की ଜୟ। जय माँ घंटासनी की ଜୟ। जय माँ सुरेश्वरी की ଜୟ। जय माँ विंध्यवासिनी की ଜୟ। जय माँ ବେଞ୍ଜାରେନ की ଜୟ। ଗ୍ରାମର ସର୍ବ ଦେବା ଦେବୀ କି ଜୟ। ସବୁ କର୍ତ୍ତାଙ୍କର ମନସ୍କାମନା। ମନସ୍କାମନା ପୂର୍ଣ୍ଣ ହୋ ଏକବାର। ହରି ବୋଲ। ଗ୍ରାମବାସୀଙ୍କର ମଙ୍ଗଳ ହୋ ଏକବାର। ହରି ବୋଲ। बोलो प्रेम से एकबार। ହରି ବୋଲ। बोलो भारत माता की ଜୟ।